ଚଢ଼ି ପାରୁନି ବିକାଶ। ଗାଁକୁ ନାହିଁ ରାସ୍ତା। ଦାବି କରି ନୟାନ୍ତ ଗାଁ ଲୋକେ। ନାହିଁ ନାଇଁରେ ତିନି ଖଣ୍ଡ ଗାଁ। କେନ୍ ରାସ୍ତାଘାଟ ନାଇଁ କି ଆଜ୍ଞା, ଆମେ ସେ ସ୍କୁଲ ପାଠ ପଢ଼ି ଯିବା ଲାଗି ବି ସୁବିଧା ନାଇଁ ନା, କି କେନ୍ ଛୁଆ ପିଲା ଡେଲିଭରି ମା'କେ ନେବାର୍ ଲାଗି ବି ବହୁତ କଷ୍ଟ ହଉଛି, ଜାନଲ ନାଇଁ। ଗୁଡ଼ାଙ୍କ ପାହାଡ଼ ଶିଖରରେ ରହିଥିବା ତିନୋଟି ଗାଁର ଗ୍ରାଉଣ୍ଡରେ ସ୍ଥିତି ପରଖିବା ପାଇଁ ବାଇକ୍ ସାହାଯ୍ୟରେ ବହୁତ କଷ୍ଟରେ ପହଞ୍ଚିଥିଲୁ। ଗାଁରେ ପଶୁ ପଶୁ ଲୋକେ ଗୋଟିଏ ଜାଗାରେ ଠୁଳ ହୋଇଯାଇଥିଲେ। କହୁଥିଲେ, ଆମ ଗୁହାରି ମୋହନ ମାଝୀ ସରକାରଙ୍କ ପାଖକୁ ପଠାଇ ଦିଅ। ବିଜେଡି ସରକାରଙ୍କୁ ବାରମ୍ବାର ଚିଠି ଲେଖି ଲେଖି ନିରାଶ ହେବା ପରେ ନୂଆ ସରକାରଙ୍କ ଉପରେ ଆଶା ବାନ୍ଧିଛନ୍ତି ଅଞ୍ଚଳବାସୀ। ଜର୍ ଦୁଃଖ ହେଲା ମା ବହେନ୍‌କେ ବି ଭୁଇ କରି ନଉଛୁଁ, ଆର୍ ଡେଲିଭରି ହେଲା ଲୋକକେ ବି ଭୁଇ କରି ନଉଛୁଁ। ଆମକେ ରାସ୍ତା ବି ସୁବିଧା ନାଇଁ ହଉଛେ କି କାଁଟା ବି ସୁବିଧା ନାଇଁ ହଉଛେ। ଜଣେ ଦେଖଲୁ ନା ତିନ୍ ଚାର୍ ଥର ବି, 10 କତ୍ ବି ମାରି ମାରି କରି ଦି ଦେଖଲୁ ନା, କାମ୍ ନାଇଁ ଦେବା। ସରପଞ୍ଚକେ ବି କହି ଦେଖଲୁ ନା, ନାଇଁ ହେବା। ରାସ୍ତା ଅସୁବିଧା ଲାଗି ମାନେ ସ୍କୁଲ ବି ଆମର୍ ଏ ନବମ କି କାଏଁ ହେବାର୍ କଥା। ଇ ଆମର୍ ଏଇ ଜଙ୍ଗଲ ଏରିଆର୍ ପିଲା ଛୁଆ ତ ଦୁରିଆକେ ଯାଇକରି, ରାସ୍ତା ଥିଲେ ତ ଦୁରିଆକେ ଯାଇକରି ପଢ଼ି ଯାଇ ପାରବେ। ସେଟା ଏକା ଆମର୍ ସମସ୍ୟା ହଉଛେ। ଆମର୍ ରାସ୍ତାଘାଟ ଲାଗି ଏକା କହେମୁ ଆରୁ ସ୍କୁଲ ବାବଦରେ ଏକା କହେମୁ ଆଜ୍ଞା। କଳାହାଣ୍ଡି ଚାଞ୍ଚର ପଞ୍ଚାୟତ ଅଧୀନରେ ରହିଛି ପିରୁଙ୍ଗଗୁଡ଼ା, ପରଜଙ୍ଗଗୁଡ଼ା, କାନକରୁଆ ଗାଁ। ଭବାନୀପାଟଣା ମୁଖ୍ୟାଳୟରୁ ମାତ୍ର 15 କିଲୋମିଟର ଓ ଚାଞ୍ଚର ପଞ୍ଚାୟତରୁ 6 କିଲୋମିଟର ଦୂର ଗଲେ ପିରୁଙ୍ଗଗୁଡ଼ା ପ୍ରଥମେ ପଡ଼େ। ଗାଁ ଲୋକଙ୍କ ମୁଖ୍ୟ ସମସ୍ୟା ରାସ୍ତା। ପାହାଡ଼ିଆ ପାଦଚଲା କଚ୍ଚା ରାସ୍ତାରେ 4.5 କିଲୋମିଟର ଗଲେ ପଡ଼େ ଏହି ଗାଁ। ପାହାଡ଼ ଭିତରେ ଜଙ୍ଗଲ ଘେରା କଚ୍ଚା ରାସ୍ତା, ଯେଉଁ ରାସ୍ତାରେ ପ୍ରତି କ୍ଷଣରେ ରହିଛି ବିପଦ। ଯେତେ କହିଲେ ବି କିଏ ଶୁଣବାର୍ ନାଇଁ। କେନ୍ ସରପଞ୍ଚ କହିଲେ, ବିଡିଓ କହିଲେ, ସରପଞ୍ଚ କହିଲେ ବି କେନ୍ ମେମ୍ବର କେ ନାଇଁ ଶୁଣବାର୍। ହଉ, ହଉ, ଠିକ୍ ଅଛେ, ସେ ସରପଞ୍ଚ ଇଟା ଆସୁଛେ ଇଲେକ୍ସନ୍ ବେଲେ ନାଇଁ, ଯେତେ ତିରା ନାଇଁ ତିରା ଲୋକ୍ ମା, ମା, ବୁଆ, ବୁଆ, ଆମେ ଏନ୍ତି କହେମୁ, ସେନ୍ତି କହେମୁ, ଆମେ ବହୁତ କଥା, ରାସ୍ତାଘାଟ ସବୁ ସୁବିଧା କରିଦେମୁ ବୋଲଛନ୍, ସେ କାମଟା କରବାରଟା ନାଇଁ ନା, ବୁଝିଲ। ଏବେ ଯେନ୍ଟା ନୂଆ କରି ସରକାର ଆସିଛନ୍, ଆମେ ତାକୁ ଅନୁରୋଧ କରୁଛୁ କି ଆମର୍ ପରିବାରକେ କିଛି ଗୁଟେ କରନ୍। ସେ ବି ମାଝି ଲୋକ୍, ଆମେ ବି ମାଝି ଲୋକ୍। ସେମାନେ ବି ଜାନୁଥିବେ କି ମାଝି ଲୋକ୍ ଯେନ୍ ପରିସ୍ଥିତି ନେ ରହେସନ୍, ଜଙ୍ଗଲିଆ ଏରିଆ ନେ ରହିକରି ଯେନ୍ ପରିସ୍ଥିତି ଗତି କରି କରି ଚଲୁଛନ୍, ସେମାନେ ବି ନିଜେ ବୁଝବା କଥା। ରାସ୍ତା ସମସ୍ୟା ପାଇଁ ଏଠି ବିକାଶ ବାଟବଣା। ରାସ୍ତା ସମସ୍ୟା ପାଇଁ ଏଠି ପିଲାଙ୍କ ପାଠପଢ଼ା ଅଧାରୁ ବନ୍ଦ ହେଉଛି। ରୋଗୀ କିମ୍ବା ଗର୍ଭବତୀ ମା ଖଟିଆରେ 4.5 କିଲୋମିଟର ବୁହା ହୁଅନ୍ତି। ମାତ୍ର ଏସବୁ ସମୟରେ ପ୍ରଶାସନ ଜାଣି ମଧ୍ୟ ନୀରବ ରହିଥିବା ଅଭିଯୋଗ ହୋଇଛି। ଆରୁ ଆମେ ଡେଲିଭରି ମା ମନକେ କେତେ କଷ୍ଟ ନେ ଆମେ ବୋହି କରି ନେଇ କରି, ଆରୁ ଗାଡ଼ି ଆମ୍ବୁଲାନ୍ସ ଫୋନ୍ କଲେ ବି ଆମର୍ ଗାଡ଼ି ନେ ଆସଲେ ବି ଗୁଡ଼ାଙ୍ଗ ଗାଁକେ ଯାଇ କରି ଏକା ଆମେ ଲଦି କରି ପେସେଣ୍ଟ କେ ନଉଛୁ। ସରକାର କେ ଟିକେ ରାସ୍ତା ଟିକେ ଖୋଇଦେବା ଆଜ୍ଞା, ଆରୁ ଆମର୍ ରାସ୍ତା ନେ ପିରୁଙ୍ଗଗୁଡ଼ା ଯେନ୍ତା ଇ କରବେ, ଆମର୍ ଗାଁ ରାସ୍ତା ଟିକେ ଆସବେ। ଡେଲିଭରି କେସ୍ କେ କେତେ ଦୁରିଆରେ ଆମେ ବୁହିକିନା ନଉଛୁ ଆଜ୍ଞା, ଗାଟି ଉପରେ ଚଢ଼ିକିନା ତଲକେ ଉତରେଇକିନା ଗାଡ଼ି ନେ ବଗେଇ କରି ଆମେ ନଉଛୁ ଆଜ୍ଞା। ଆମ୍ବୁଲାନ୍ସ ଗାଡ଼ି କେବେ ନାଇଁ ଆସୁଛେ ନା, ନିହାତି ଦରକାର ଆମର୍ ଗାଁ ରାସ୍ତା ଗୁଟେ। ତ ସ୍ଥାୟୀ ସମାଧାନ ହଉଛେ ପିଚୁ ରାସ୍ତା ଯଦି ହେଇପାରବା, ତ ସେଟା ଦୁଇଟା ଗାଁ ଯେନ୍ଟା ଅଛନ୍, 150 ପରିବାରରୁ ଅଧିକା ବି ହେବେ, ସେଟା ବହୁତ ସେମାନଙ୍କର କାଜେ ଗୁଟେ ବରଦାନ ସଦୃଶ ହେବା। ଆଉ ପ୍ରଶାସନକେ ମୁଇଁ ଏତ୍କି ଜଣଉଛେ ଯେ ଗତ ସରକାର ଯେନ୍ଟା ନେଇ କରିପାରିଥି, ଇ ସରକାର ଯଦି କରିଦେବା ବୋଲେ ସବକର କାଜେ ଆର୍ ଆଗକେ ସେଟା ଗୁଟେ ଉଦାହରଣ ହେଇକରି ରହେବା। ଦୁର୍ଗମରେ ଅପହଞ୍ଚ ରାସ୍ତା। ଗୋଟିଏ ନୁହେଁ, ତିନି ଖଣ୍ଡ ଗାଁ ପାଇଁ ଚିନ୍ତାର କାରଣ ପାଲଟିଛି ରାସ୍ତା। ମାତ୍ର ସବୁ ଜାଣି ସରକାର ନୀରବ, ତା ସହ ନୀରବି ଯାଇଛି ବିକାଶ। କଳାହାଣ୍ଡି ଭବାନୀପାଟଣାରୁ ଭାରତ ବିଶିଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍। ଯଦି ଆପଣଙ୍କୁ ଆମ ଭିଡିଓଟି ଭଲ ଲାଗିଲା, ତେବେ ଆମ ଚ୍ୟାନେଲକୁ ଲାଇକ୍, ସେୟାର ଓ ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲନ୍ତୁ ନାହିଁ।